མཁའ་མཉམ་འགྲོ་ལ་མཁྱེན་བརྩེ་རབ་དགོངས་ནས། གྲངས་མེད་གསུམ་དུ་ཚོགས་གཉིས་རབ་རྫོགས་ཤིང་། སྟོང་གསུམ་མི་མཇེད་ཞིང་གི་དཔལ་གྱུར་པ། འདྲེན་མཆོག་ཤཱཀྱའི་ཏོག་ལ་ཕྱག་འཚལ་ལོ། ཕྲ་ཞིང་མཛངས་ལ་ཞི་བའི་བློ་གྲོས་ཀྱིས། རིག་པའི་རྗེས་འབྲང་རྒྱལ་བའི་གསུང་རབ་དོན། མ་ལུས་ཁོང་དུ་ཆུད་ནས་འགྲོ་བ་ཡི། རྨོངས་པའི་མུན་པ་སེལ་བར་བྱིན་གྱིས་རློབས། ཨེ་ནེ་སོང་པ་སང་ན་ད་དེ་རིང་ངི་དེ་ནེ་ང་དང་སློབ་ཚན་པོ་ཨེ་ནེ་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་མཛད་པའི་དེ་ནེ་བཤེས་པའི་སྤྲིངས་དེ་ནེ་དེ་ནང་ཤོ་ལོ་ཀ་དེ་ནེ་70་པའོ་ཞུ་ཅེས་ཨིན། སོང་པ་སང་ན་ད་ཤོ་ལོ་ཀ་70་པའི་ནང་མཐོ་རིས་བུ་མོ་ནུ་མ་སྐྱེས་པ་ལ། རེག་པའི་བདེ་བ་ཡུན་རིང་མྱངས་ནས་སླར། ཉལ་བར་ཐག་ཆོད་འབད་པའི་འཁྲུལ་འཁོར་གྱིས། རེག་པ་ཤིན་ཏུ་མི་བཟད་སྟེར་འཚལ་ལོ། བསྟེན་འཚལ་ལོ་གསུངས་ཏེ་འདུག་པ་ལེ། སོང་པ་སང་ན་ད་མདང་ནང་དེ་ཡང་ན་ཕར་ལ་དེ་ནེ་ག་ང་དང་འཁོར་བའི་ཉེས་དམིགས་ཨེ་ནེ་གསུང་ཡིན་ཅིག་དང་ཡོངས་ཏེ་ནོག། སོང་པ་སང་ན་ད་འཁོར་བའི་ཉེས་དམིགས་ཨེ་ནེ་གསུང་དགོས་ཤེས་སི་དོན་དག་པོ་མདང་ཞུ་མཁན་ནང་ཙོགས་ལ་ག་འཁོར་བ་ལ་ངེས་འབྱུང་མ་སྐྱེ་བ་ལ་ཨེ་ནེ་ཐར་པ་དོན་གཉེར་གྱི་བློ་བསམ་བློ་འཁོར་ཅེས་མེད་ཀྱག། ཐར་པ་དོན་གཉེར་གྱི་བློ་མ་འཁོར་ན། ཐར་པ་དོན་གཉེར་གྱི་བློ་དེ་ནེ་རྣམ་པར་དག་པ་ཅིག་མ་འཁོར་ན་ཨེ་ནེ་ང་དང་ཐར་པ་ཐོབ་ཅེས་མེད་པ་སང་ན་ད་འོ་དེ་དོན་དག་གསུང་ཡིན་ཅིག་ཡིན་པ་སང་ན་ཨེ་ནེ་མདང་ཁེ་ཏེ་ན་ང་དང་དེ་ནེ་འཁོར་བའི་ནང་ཨེ་ནེ་མཐོ་དམན་དུ་འགྱུར་བའི་ཉེས་པ་ཟེར་མཁན་པའི་སྐོར་ལ་ཨེ་ནེ་བརྒྱ་བྱིན་འཇིག་རྟེན་མཆོད་འོས་གྱུར་ནས་ནི། ལས་ཀྱི་དབང་གིས་ཕྱིར་ཡང་ས་སྟེང་ལྷུང་ཟེར་ན་མདོར་བསྡུ་ན་ཨེ་ནེ་ལྷའི་དབང་པོ་བརྒྱ་བྱིན་གྱི་གོ་གནས་ཐོབ་ན་ཡང་ལྷའི་དབང་པོ་བརྒྱ་བྱིན་གྱི་སྐྱེ་བ་ལེན་ན་ཡང་ཡང་ལོག་སྟེ་ཨེ་ནེ་ག་ང་དང་ཡང་མི་ཡུལ་འཇིག་རྟེན་འདི་ཀ་ཡང་མེད་ན་ས་སྟེང་འདི་ཀ་སྐྱེས་ཏེ་ཡང་སྡུག་བསྔལ་སྣ་ཚོགས་ཤིག་མྱོང་དགོས་འདུག། སོང་པ་སང་ན་འཁོར་བའི་ནང་ཨེ་ནེ་མཐོན་པོ་ཙམ་ཞིག་ཡོད་ན་ཡང་གང་བོ་ཞིག་ག་སླེབས་ན་ཡང་འོ་མཐའ་མའི་ཀ་ཡང་དེ་ནེ་ཀ་ལོག་སྟེ་སླེབས་འདུག་མ་གཏོགས་ཨེ་ནེ་འཁོར་བའི་ནང་ཐར་ཅེས་ཤིག་མི་ནུག་ཟེར་པ་སང་ན་འོ་དེ་ཀ་ན་སྙིང་པོ་མི་ནུག། ཨེ་ནེ་འཁོར་བ་ལ་ངེས་འབྱུང་སྐྱེ་དགོས་ཏེ་ནོག་ཟེར་ཏེ་ནོག། ད་དེ་རིང་འདི་ཀ་ཁེ་ཏེ་ན་འཁོར་བའི་ནང་བདེ་སྐྱིད་ཕུན་སུམ་ཚོགས་པ་ང་དང་ག་ཟུག་ཞིག་ག་ང་དང་ལོངས་སྤྱད་དེ་ག་ཟུག་ཞིག་ཡོད་ན་ཡང་ཡང་དེའང་ཨེ་ནེ་མཐའ་མ་ཡང་དེ་ནེ་ནང་ལོག་སྟེ་ཡང་སྡུག་བསྔལ་གྱི་རང་བཞིན་ཅན་ཅིག་ནང་ལོག་སྟེ་ཡོང་ཅེས་ཤིག་མ་གཏོགས་ད་དེ་ཀ་ན་མུ་མཐུད་དེ་དེ་ན་བདེ་སྐྱིད་པའི་ནང་དེ་ནེ་ག་ལོངས་སྤྱད་དེན་སྤྱད་དེན་ཅིག་དེ་ན་བདེ་སྐྱིད་པོ་མ་ན་ཟད་ཅེས་མེད་མཁན་ཚར་ཅེས་མེད་མཁན་ཅིག་ལོངས་སྤྱད་ཅེས་ཤིག་ཡོད་ཀྱག་ཟེར་ན་མེད་ཀྱག་གསུངས་ཏེ་ནོག། ད་དག་ས་དེ་ཀ་ཅི་གསུངས་ཏེ་འདུག་ཟེར་ན་མཐོ་རིས་བུ་མོའི་ནུ་མ་སྐྱེས་པ་ལ། རེག་པའི་བདེ་བ་ཡུན་རིང་མྱངས་ནས་སླར། ཉལ་བ་ཐག་ཆོད་ར་འབད་པའི་འཁྲུལ་འཁོར་གྱིས། རེག་པ་ཤིན་ཏུ་མི་བཟད་སྟེར་འཚལ་ལོ། སོང་པ་སང་ན་ད་ང་དང་མཐོ་རིས་ཟེར་ན་ལྷ། ཧ་ལེ། ང་དང་དེ་ནེ་ག་ལྷའི་སྐྱེ་བ་ལེན་ཏེ་ད་བདེན་པ་ཨིན་ན་ཟུག་ང་དང་ཨེ་ནེ་འགྲོ་བ་རིགས་དྲུག་འཁོར་བའི་ནང་གནས་པའི་འགྲོ་བ་རིགས་དྲུག་གི་ནང་ལྷ་དང་མི་གཉིས་ཀ་ཨེ་ནེ་ག་མངོན་མཐོའི་གོ་འཕང་རྩི་ཡ་ནོག། ཨེ་ནེ་ཡང་འགྲོ་བ་རྣམས་ལ་ལྟས་ཏེ་ཨེ་ནེ་སྡུག་བསྔལ་ཙ་པིག་ཆེ་སྡུག་བསྔལ་ཙ་པིག་ཉུང་བ་ཞིག་དང་བདེ་སྐྱིད་ཙ་པིག་མང་བ་རིགས་ཡོད་དེ་ནོག། ད་ཡོད་ན་ཡང་དེ་གཏན་ཆགས་ཤིག་ཨིན་ནོག་ག་གཏན་འབེབས་ཤིག་ཨིན་ནོག་ག་ཟེར་ན་མ་ནོག་གསུངས་ཏེ་ནོག། དཔེར་ན་ག་ང་དང་ཁེ་ཏེ་ན་མཐོ་རིས་སམ་ཡང་མེད་ན་ལྷའི་ཨེ་ནེ་ང་ག་ལྷའི་ཡུལ་དུ་ང་དང་སྐྱེས་ཏེ་ཨེ་ནེ་མེ་ཏོག་པདྨའི་ནང་རྫུས་ཏེ་སྐྱེས་ཏེ་ལྷའི་གོ་འཕང་ཐོབ་སྟེ། ཧ་ལེ་དེ་ནེ་ལྷའི་ཨེ་ནེ་ག་བུ་མོ་ནང་མཉམ་པོ་ཨེ་ནེ་ག་རོ་དེ་ནེ་ག་ཁེ་ཏེ་ན་ང་དང་ལྷའི་བདེ་སྐྱིད་ཕུན་སུམ་ཚོགས་པ་ལ་ལོངས་སྤྱོད་དེན་ཅིག། དཔེར་ན་ཨེ་ནེ་ག་ལྷའི་བུ་མོའི་ཨེ་ནེ་ནུ་མ་ལ་རེག་ཅིང་ལྷའི་བུ་མོའི་དེ་ནེ་སྐེད་པ་ལ་རེག་པའི་བདེ་བ་ཨེ་ནེ་རང་གིས་ཡུན་རིང་མོའི་བར་དུ་ཙམ་ཞིག་མྱངས་ན་ཡང་ཙམ་ཞིག་ལོངས་སྤྱོད་ན་ཡང་། སླར་ཡང་སྔར་ང་དང་དེ་ནེ་ཁོ་སྡིག་པ་བསགས་ཏེ་ཡོད་པ་སང་ན་ཡང་ནམ་ཞིག་ན་དེ་སྡིག་པའི་ལས་ཀྱི་རྣམ་སྨིན་པོ་ང་དང་མྱོང་ཅེས་སི་ཕི་ཡ་ཨེ་ནེ་དེ་སྡིག་པའི་ལས་ཀྱི་དབང་གིས་སླར་ཡང་ཡང་དམྱལ་བའི་ནང་སྐྱེས་ཏེ་དེ་ནེ་དམྱལ་བའི་ཨེ་ནེ་ལྕགས་སྲེག་གི་ས་གཞིའི་སྟེང་དུ་ང་དང་གཟུགས་པོ་ཨེ་ནེ་བསྲེགས་ཏེ་དམྱལ་བའི་སྡུག་བསྔལ་སྣ་ཚོགས་པ་ཞིག་མྱོང་དགོས་འདུག་ཟེར་ཏེ་ནོག། དེ་ན་ཙོགས་ལ་ཨེ་ནེ་དམྱལ་བ་ན་རིགས་ཁོ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ཡོད་པ་སང་ན་ཨེ་ནེ་དམྱལ་བ་བསྡུས་འཇོམས་ཀྱི་ཨེ་ནེ་ལྕགས་ཀྱི་ཧ་ལེ་ག་ཁེ་ཏེ་ན་ཅི་ཅོག་ང་དང་ལྕགས་ཀྱི་རིའི་ནང་དེ་ནེ་ག་བསྡུས་འཇོམས་ཀྱི་རིའི་ནང་ལྕགས་ཀྱི་རི་གཉིས་ཀྱི་བར་པའི་ནང་ང་དང་བཙིར་ཏེ་ཨེ་ནེ་དེ་ན་ང་དང་ཨེ་ནེ་ག་ཤི་བའི་ཨེ་ནེ་སྡུག་བསྔལ་མྱོང་དགོས་ཤེས། དེ་ན་ཙོགས་ལ་ཨེ་ནེ་ག་དམྱལ་བ་ཐིག་ནག་གི་ནང་དུ་ཨེ་ནེ་ང་ག་ཁེ་ཏེ་ན་ང་དང་དེ་ནེ་མཚོན་གྱིས་ཨ་ལེ་གཟུགས་པོ་ལ་ཐིག་བཏབ་སྟེ་དེ་ནེ་ག་ང་དང་སྲོག་གཤག་བཏང་ཙ་ན་སྔན་ལ་ང་དང་སྲོག་གཤག་བཏང་ཙ་ན་གདུང་མ་ཐིག་བཏབ་སྟེ་ཨེ་ནེ་གདུང་མ་དཀྱིལ་ན་སྲོག་གཤག་བཏང་སྟེ་ཨེ་ནེ་ང་དང་གདུང་མ་དུམ་བུ་ཕུད་ད་ཙོགས་ལ་ང་དང་གཟུགས་པོ་ཡང་འོ་དེ་ནེ་ག་ཐིག་ནག་པོ་བཏབ་སྟེ་ཨེ་ནེ་གདུང་མ་སྲོག་གཤག་བཏང་ཙོགས་ལ་གཟུགས་པོ་ལ་དུམ་བུ་ཕུད་ཅེས་འོ་ཟུག་གི་སྡུག་བསྔལ་ལ་མྱོང་དགོས་འདུག། དེ་ན་ཙོགས་ལ་ག་ཁེ་ཏེ་ན་ང་ཏང་ཚ་དམྱལ་ལི་ནང་ང་ཧ་ལེ་དེ་ནེ་རབ་ཏུ་ཚ་བ། དེ་ན་ཙོགས་ལ་ང་ཏང་དེ་ནེ་ག་མཚོན་ཆ་དང་ཨེ་ནེ་ག་སྲོག་ཆགས་མང་པོ་ཡི་ཟ་མཁན། འོ་ད་ང་ཏང་ཚ་དམྱལ་བརྒྱད་དང་དེ་ནེ་གྲང་དམྱལ་བརྒྱད་ལ་སོགས་པ་མང་པོ་ཡོད་པ་སང་ན་འོ་དེ་ཚང་མའི་ནང་ང་ཨེ་ནི་ག་སྡུག་བསྔལ་མི་བཟད་པ་ཞིག་སྡུག་བསྔལ་སྣ་ཚོགས་པ་ཞིག་སྡུག་བསྔལ་མང་པོ་ཞིག་ཨེ་ནི་ག་མྱོང་སྟེ་དེ་ནི་རང་གི་ཨེ་ནི་ག་ལུས་ཀྱི་སྟེང་དུ་འོ་དེ་ཚ་བའི་རེག་པའི་སྡུག་བསྔལ་མྱོང་དགོས་ཤེས། གྲང་བའི་རེག་པའི་སྡུག་བསྔལ་མྱོང་དགོས་ཤེས། མདོར་བསྡུ་ན་སྡུག་བསྔལ་ཤིན་ཏུ་མི་བཟད་པ་ཨེ་ནི་བསྟེན་འཚལ་ལོ་ཟེར་ན་སྡུག་བསྔལ་ཤིན་ཏུ་མི་བཟད་པ་ཟེར་ན་སྡུག་བསྔལ་དཔག་ཏུ་མེད་པ་སྡུག་བསྔལ་གྲངས་ཀྱིས་མི་ལངས་པ་ང་ཏང་གཟུགས་པོའི་སྟེང་དུ་མྱང་དགོས་འདུག། ད་དེ་ག་ན་ཁེ་ཏེ་ན་ང་ཏང་ཅི་གསུངས་ཏེ་ནོག་ཟེར་ན། འོ་ད་ང་ཏང་ལྷ་ཡི་ཨེ་ནི་ག་དག་ས་ང་ཏང་ལས་རང་གི་དགེ་བའི་ལས་ཤིག་གི་དབང་གིས་ཨེ་ནི་ལྷ་ཡི་གོ་འཕང་ཐོབ་ན་ཡང་ལྷ་ཡི་གནས་སུ་སྐྱེས་ཏེ་ལྷ་ཡི་བདེ་སྐྱིད་ཕུན་སུམ་ཚོགས་པ་ལ་ལོངས་སྤྱོད་དེན་སྤྱོད་དེན་ཅིག་ཡོད་ན་ཡང་ལྷ་ཡི་གནས་པོའང་ཁེ་ཏེ་ན་ད་རུང་འཁོར་བའི་ནང་ང་ཐར་ཏེ་མེན་པ་སང་ན་ཡང་ཞག་ཞིག་ན་ཞག་ཞིག་ན་ཡང་དེ་བདེ་སྐྱིད་པོ་ན་ང་ཏང་བྲལ་ཏེ་ཡང་སྡུག་བསྔལ་ཅིག་གི་ནང་ང་ཏང་ཡོང་དགོས་ཤེས་ཡོད་དེ་ཨིན་ནོག་གསུངས་པ་སང་ན། འཁོར་བའི་ནང་བདེ་སྐྱིད་ཕུན་སུམ་ཚོགས་པ་ཙམ་ཞིག་ཡོད་ན་དེ་དག་ལ་ཆགས་ཞེན་སྐྱེ་རུང་ཅིག་མི་ནུག་ཟེར་དང་ཅི་ཡང་མི་ནུག་ཟེར་ན། ཁོ་བརྟན་པོ་ཞིག་དང་མི་བཟད་པ་ཞིག་དང་ཨེ་ནི་རྒྱུན་རིང་པོའི་བར་དུ་མྱོང་བྱ་ཞིག་ཅང་མི་ནུག་ཟེར་དང་ཡང་ཉི་མ་གཅིག་ན་དེ་ཚང་མ་ཡང་སྤངས་ཏེ་ཡང་དམྱལ་བའི་ལྕགས་སྲེག་གི་ས་གཞིའི་སྟེང་དུ་སྐྱེས་ཏེ་ཨེ་ནི་དམྱལ་བའི་སྡུག་བསྔལ་དཔག་ཏུ་མེད་པ་མྱོང་དགོས་ཟེར་ན་ཁོ་བརྟན་གཞི་ཅན་ཅིག་མ་སོང་བ་ལེ། འོ་ད་གལ་ཏེ་ང་ཏང་བརྟན་གཞི་ཅན་ཅིག་དགོས་ན་ཅི་ནོག་ཟེར་ན་ཐར་པའི་གོ་འཕང་པོ་ཨིན་ནོག་གསུངས་པ་སང་ན། འོ་ད་འཁོར་བའི་ནང་ང་སྐྱོན་མཐོང་སྟེ་འཁོར་བ་ཉེས་དམིགས་མཐོང་སྟེ་ཨེ་ནི་ཐར་པ་དོན་གཉེར་གྱི་བསམ་བློ་ཡང་དག་པ་ཞིག་ཐོབ་ན་སྐྱེས་ན་ཨེ་ནི་བདེན་པ་ང་ཏང་ཐར་པའི་གོ་འཕང་ཐོབ་ཅེས་སི་གོ་སྐབས་ཡོད་དེ་ནོག་གསུངས་ཏེ་ནོག། ད་དེ་ཨིན་ན་ཨིན་ནོག་ལེ། དཔེར་ན་དག་ས་དེ་ནང་ཨེ་ནི་མཐོ་རིས་བུད་མེད་ནུ་མར་སྐྱེས་པ་ལ། རེག་པའི་བདེ་བ་ཡུན་རིང་མྱངས་ནས་སླར། དམྱལ་བར་ཐག་གཅོད་འབད་པས་འཁྲུལ་འཁོར་གྱིས། རེག་པ་ཤིན་ཏུ་མི་བཟད་བསྟེན་འཚལ་ལོ་གསུང་མཁན་པོ་ཅིག། འོ་ད་དེ་ཙམ་དེ་སྔོན་ལ་ཅང་སྙིང་པོ་ཞིག་མི་ནུག། འོ་ལེ་མཐོ་རིས་དེ་ནི་ལྷ་ཡི་གོ་འཕང་ཐོབ་སྟེ་ཕུན་སུམ་ལྷ་ཡི་གཞལ་ཡས་ཨེ་ནི་གཞལ་ཡས་ཁང་གི་ཕོ་བྲང་སྔོན་ལ་ལོངས་སྤྱོད་དེན་ཅིག་ཡང་ཞག་ཞིག་ན་ཞག་ཞིག་དམྱལ་བའི་ཨེ་ནི་ལྕགས་སྲེག་གི་ས་གཞིའི་སྟེང་དུ་ཡོང་དགོས་འདུག། འོ་དེ་ནས་ཡང་ལྷ་ཡི་བུ་དང་བུ་མོ་རྣམས་ལ་ཨེ་ནི་དེ་ཡང་ལྷན་དུ་དེ་ནས་བདེ་སྐྱིད་ཕུན་སུམ་ཚོགས་པ་ལ་ལོངས་སྤྱོད་དེན་སྤྱོད་དེན་ཅིག་ན་ཡང་ཞག་ཞིག་ན་ཞག་ཞིག་ཨེ་ནི་ཅང་མེད་ཙ་རང་ཉིད་གཅིག་པོ་འོ་དེ་ནས་ག་ཁེ་ཏེ་ན་ཉམ་ཐག་པའི་གནས་སུ་ལྷུང་སྟེ་སྡུག་བསྔལ་སྣ་ཚོགས་པ་ཞིག་མྱོང་འདུག་དགོས་འདུག། ད་དག་ས་དེ་ཀ་ལྷ་དཔེ་བོར་ཏེ་འདུག་བ། ད་ང་ཏང་མི་ཡི་བསམ་བློ་བཏང་ན་ཡང་ཁོ་དེ་ན་ང་ཏང་ཨེ་ནི་རེ་ང་ཏང་ཧ་གོ་ཅེས་འདུག་ག་ལེ། འོ་ད་དཔེར་ན་ང་ཏང་ག་མི་ཡུལ་འཇིག་རྟེན་འདི་ནང་འོ་དེ་ནས་ད་ང་ཏང་དཔེར་ན་མདང་དེ་རིང་དུས་ཚོད་ལ་ད་ང་ཏང་དྲག་པོ་སུ་རྩེ་ནོག་ཟེར་ན་མ་ན་དཔེར་ན་རྒྱུ་ནོར་ལོངས་སྤྱོད་དཔལ་འབྱོར་ཕྱུག་པོ། ཨ་ནི་མི་ཟ་མི་འདྲ་མི་འདྲ་པ་ང་ཏང་ག་བཟོ་གྲྭའི་བདག་པོ་ནང་འོ་དེ་ན་ཙོགས་ལ་དེ་ནས་རྒྱལ་ཁབ་ཀྱི་སྲིད་འཛིན་དང་སྲིད་བློན་ལ་སོགས་པ་དེ་ན་ཙོགས་ལ་རྒྱལ་པོ་རྒྱལ་མོ་ལ་སོགས་པ། པད་ང་ཏང་མ་ན་མི་འདྲ་ཅེས་དེ་ནས་ད་འཇིག་རྟེན་འདི་ན་ཨེ་ནི་མཐོ་ཤོས་རྒྱུ་ནོར་ལོངས་སྤྱོད་དཔལ་འབྱོར་ཆེ་ཤོས་ཡོད་ཀྱོག། ཨེ་ནི་བདེན་པ་ནང་ཁང་པ་མ་ན་ཨེ་ནི་ལྷ་ཡི་གཞལ་ཡས་ཁང་དང་ཕོ་བྲང་ཙོགས་སི་ནང་འདུག་མཁན་ཡིན་ན་ཡང་འོ་ཞག་ཞིག་ན་ཞག་ཞིག་ན་ཨེ་ནི་ཅང་མེད་མཁན་ཆ་རུག་ག་ལེ། དཔེར་ན་ང་ཏང་རང་མཐོང་ཅིག་ནོག་པ། མི་ཚེ་འདི་ཀ་རང་བསགས་ཏེ་སྦ་སྟེ་ཨེ་ནི་ཁང་པ་ནང་འདུག་ས་ནང་དེ་ཚང་མ་མི་འདྲ་ཅེས་ཡོད་དེ་ནི་ཡོད་ཅིག་ན་ཡང་ཞག་ཞིག་ན་ཞག་ཞིག་ནི་རང་ཨ་ཅོ་ནོ་ཡང་ན་རང་ཁྲ་ཁྲོ་འོང་ནི་ལྐོག་སྟེ་ཁྱེར་ཏེ་རང་ཡང་ཟུར་ཅིག་ག་ཁང་བ་ཆུང་ཅིག་གི་ནང་ཨེ་ནི་འདུག་ཅེས་སི་དུས་ཚོད་ཅིག་ཡང་ཤར་འདུག་ག་ལེ། བན་ཅིག་ཡ་ནི་ཁོ་ཕྱུག་པོ་ནོག་ཁོ་དྲག་པོ་ནོག་ཟེར་ཅིག་ཁོ་ཀ་རོར་པ་ཏི་ནོག་ཟེར་ཅིག་ཡང་ཁོ་བ་པེ་ནེ་མང་པོ་འབྱོར་ཏེ་ཡོད་ན་ཡང་ཞག་ཞིག་ན་ཞག་ཞིག་པེ་ནེ་ཚང་མ་རྫས་མེད་མཁན་སོང་སྟེ་རྐུན་མས་ཁྱེར་ཏེ་ཡང་མེད་ན་མིས་འཕྲོགས་ཏེ་བཅོམ་སྟེ་མགོ་སྐོར་བཏང་སྟེ་ཡང་ཁོའང་པེ་ནེ་གཙང་དགོས་ཤེས་སི་དུས་ཚོད་ཅིག་སླེབས་འདུག་ག་ལེ། འོ་ད་བར་བར་ལ་ཨེ་ནི་ཡང་བར་ཅིག་ཅིག་ཡིན་ན་ནི་ཁོ་བདེན་པ་ང་ཏང་འདོན་ཐང་ངོ་འདོན་ཙ་ན་པད་མ་ན་མ་ན་ཅོག་ཙེ་ཀ་དེ་ནི་འདོན་ཐང་སྣ་18 19 20་བཟོ་20་ཟན་ཅིག་འདུག་མཁན་ནི་ཡོད་མཁན་ནི་མི་ངོ་ན་ཞག་ཞིག་ན་ཞག་ཞིག་ན་འོ་ཁུ་ནག་ནང་ཅ་ཧྲུལ་མ་གཏོགས་འཐུང་ཅེས་མེད་མཁན་ནི་མི་ཞིག་ཏུ་ང་ཏང་འགྱུར་བ་འོ་ཁེ་དེ་ང་ཏང་འཇིག་རྟེན་འདི་ན་ང་ཏང་མཐོང་འདུག་ག་ལེ། འོ་ད་དེ་ན་ཙོགས་ལ་ང་ཏང་ཚང་མ་གཟིགས་སང་ད་ག་འོ་བ་ད་ང་ཏང་དེ་ན་ཙོགས་ལ་ང་ཏང་འཇིག་རྟེན་འདི་ན་ག་ཁེ་དེ་ན་ཕུན་སུམ་ཚོགས་པ་ཙམ་ཞིག་ཡོད་ན་དེ་མ་ན་མ་ཉམས་པ་མ་ན་མ་རྒུད་ད་དེ་ནས་ཀ་མ་ང་ཏང་མི་ཚེ་གོམ་དོ་ང་ཏང་མི་ཚེ་གོམ་དོ་ཟེར་ན་མིའི་མི་ཚེ་རིང་མོ་ཞིག་ཅང་མ་གཏོགས་མང་པོ་འདུག་ན་100་འདུག་ག་ནོག། དེ་ན་100་ང་ཏང་མ་ཤི་ཚུགས་པ་ལུས་འདུག་ག་ཟེར་ན་དེའང་ལུས་ས་མི་འདུག་བ། ད་སྐྱེ་བ་གཅིག་བརྗེས་ཏེ་ཡོང་ན་ད་ག་ན་དེ་ལུས་ཤེས་སི་གོ་སྐབས་ཁོ་རང་ཡོད་མེད་ཀྱག། འོ་སོང་པ་སང་ན་ད་ཚེ་འདི་ཀ་ང་ཏང་དུས་ཚོད་ཉུང་ངུན་ཅིག་མ་གཏོགས་ཕན་ན་མི་ནུག་བ་ལེ། དེ་ན་ཙོགས་ལ་དག་ས་འདི་ན་མཐོ་རིས་ལྷ་ཡི་ཨེ་ནི་ག་ས་མཐོ་རིས་བུད་མེད་སྐྱེས་པ་ ནུ་མ་སྐྱེས་པ་སོགས་ལ་འོ་ཟུག་རེག་དེ་ན་ཙོགས་ལ་ང་ཏང་དེ་ནི་འཇིག་རྟེན་འདི་ན་འོ་ད་དེ་ནི་ག་ང་ཏང་ཟས་ལ་ལོངས་སྤྱོད་ཅེས་ཤིག་ཡིན་འགྲོ། ནོར་ལ་ལོངས་སྤྱོད་ཅེས་ཤིག་ཡིན་འགྲོ། ཁང་པ་ལ་ལོངས་སྤྱོད་ཅེས་ཤིག་ཡིན་འགྲོ། འོ་རང་ཡི་དེ་ནི་ག་འདྲ་འདྲ་མཉམ་མཉམ་མཛའ་བོ་ངོ་ཤེས་ནང་མཉམ་པོ་ཡིན་ནི་ག་དགའ་བདེ་དཔལ་ལ་ལོངས་སྤྱོད་ཅེས་ཤིག་ཡིན་འགྲོ། དེ་ཚང་མ་ཁེ་དེ་ན་མ་ན་བརྟན་གཞི་ཅན་ཅིག་དང་མ་ན་ཨ་ཟུག་ཞིག་མི་ནུག་གསུངས་ཏེ་ནོག། སོང་པ་སང་ན་ད་དེ་དག་ལ་ང་ཏང་ཆགས་ཞེན་མ་ཅོ། དེ་ཚང་མ་འཁོར་བའི་སྐྱོན་ཅིག་ཡིན་ནོག། འཁོར་བའི་ཉེས་དམིགས་ཅིག་ཡིན་ནོག། དེ་ཚང་མ་བརྟན་གཞི་ཅན་ཅིག་ཅང་མེན་ནོག། ད་དེ་ནི་མེན་ནོག་ཟེར་རན་པོ་ཅིག་ད་དེ་ག་ན་ཨེ་ནི་ང་ཏང་གསུང་ཅེས་པོ་ཅི་གསུངས་ཏེ་ནོག་ཟེར་ན། འོ་ད་དེ་དོན་དག་ག་ཨེ་ནི་ང་ཏང་གཞན་ལ་ཨེ་ནི་ཐུབ་ཚོད་དབང་ཡོད་མ་བཏང་མགོ་སྐོར་དེ་ནི་གཡོ་སྒྱུ་ཁྲམ་གསུམ་མ་བཀོལ་ལ་འོ་བདེ་མོ་བཅོས་ཏེ་ལོངས་སྤྱོད་ན་འགྲིག་སྟེ་ནོག། ཡིན་ནའང་དེ་ག་ན་ད་དེ་ན་ཉོན་མོངས་པ་འཕེལ་མ་བཅུག། དེ་ན་སྡིག་པ་མི་དགེ་བའི་ལས་མ་བསགས་ཟེར་ན། འོ་དེ་དག་གི་དོན་དུ་འོ་སྡིག་པ་མི་དགེ་བའི་ལས་མ་བསགས། དེ་ཚང་མ་ནི་འཁོར་བའི་ཕུན་སུམ་ཚོགས་པ་ཞིག་ཡིན་ནོག། འཁོར་བའི་ཕུན་སུམ་ཚོགས་པ་ནི་ཙམ་ཞིག་ཡོད་ན་ཡང་དེ་ཙམ་ཞིག་བརྟན་གཞི་མེད་མཁན་ཅིག་དང་མི་རྟག་པའི་རང་བཞིན་ཅན་ཅིག་དང་སྙིང་པོ་མེད་མཁན་ཅིག་ཡིན་ནོག་གསུང་ང་ནོག། སོང་པ་སང་ན་དཔེར་ན་ང་ཏང་ག་ཁེ་དེ་ན་ཧ་ལེ་དེ་ནི་ག་ལྷ་ཡི་དེ་ནི་ག་གཞལ་མེད་ཁང་ལྷ་ཡི་ཕོ་བྲང་ནང་འདུག་མཁན་ལ་དེ་ནི་ལྷ་ཡི་དེ་ནི་བུ་དང་བུ་མོ་མཉམ་པོ་ཨེ་ནི་དགའ་བདེ་དཔལ་ལ་ལོངས་སྤྱོད་མཁན་ཅིག་ཡིན་ན་ཡང་ཨེ་ནི་ཞག་ཞིག་ན་ཞག་ཞིག་དམྱལ་བའི་ཨེ་ནི་ལྕགས་སྲེག་གི་ས་གཞིའི་སྟེང་དུ་ཨེ་ནི་མེ་འབར་བའི་སྟེང་དུ་ཨེ་ནི་རང་གི་གཟུགས་པོ་སྲེག་དགོས་ན། ཧ་ལེ། སོང་པ་སང་ན་དེ་ནི་ཀ་དེ་ང་ཏང་བཟོད་ཉན་ཆ་ར། འོ་བཟོད་ཉན་ཆ་མེད་ཀྱག་ཧ་ལེ། སོང་པ་སང་ན་ད་འོ་ད་མདོར་བསྡུ་ན་འཇིག་རྟེན་འདི་ན་ཕུན་སུམ་ཚོགས་པའི་དོན་དུ་རང་དཀའ་ངལ་བར་དུ་རྒྱོབ། ཡིན་ན་ཡང་གཡོ་སྒྱུ་ཁྲམ་གསུམ་དང་མགོ་སྐོར་དང་གཞན་ལ་བསླུ་བྲིད་ཀྱི་དབང་དུ་མ་ཅོ་གསུངས་ཏེ་ནོག། འོ་སོང་པ་སང་ན་ཨེ་ནི་ག་འཁོར་བའི་ཕུན་སུམ་ཚོགས་པ་ཙམ་ཞིག་ཡོད་ན་ཡང་འོ་དེ་དག་ནི་ཉི་མ་གཅིག་ཡང་ཅང་མེད་མཁན་ཆ་ཆ་ནོག། དཔེར་ན་ང་ཏང་དེ་སྔན་ལ་ངས་ཞུས་པིན། ཨེ་ནི་ག་སྔར་ལ་ང་ཏང་རྒྱ་གར་རི་ནང་རྒྱལ་པོ་མི་འདྲ་མི་འདྲ་མང་པོ་བྱུང་སྟེ་ཁོང་གི་མཁར་དང་རྒྱལ་ཁང་ནང་དེ་ཚང་མ་ཙམ་ཞིག་བརྩིགས་ཏེ་ག་ཁོང་རང་དབང་ཡོད་ཙ་ན་ཁོང་དེ་ན་ཙམ་ཞིག་ཨ་ཟུག་དབང་ཧྲུལ་བཅོས་ཏེ་དེ་ན་བདེ་སྐྱིད་ལ་ལོངས་མ་སྤྱོད་ཀྱག། ད་ཐོ་ར་ཤི་དེ་ནང་ཤི་ཀི་མ་ལ་ཤིན་ཤིན་ཅིག་ན་ཁོང་ང་དེ་ཟུག་དབང་ཆ་འདུག་ག། ང་ད་རུང་མ་ཤི་ཞག་མ་10་འདུག་ཡོད་པ་ཟེར་ཆ་སི་དབང་ཆ་འདུག་ག། ང་ཟུར་མོ་མ་ཡོང་ང་ཞག་མ་10་འདུག་ཡོད་པ་གན་ཊ་1་འདུག་ཟུར་མོ་མ་ཡོང་ང་བོར་ཉན་ན་ཟེར་ཆ་སི་དབང་ཆ་འདུག་ག། ལས་ཀྱི་རྣམ་པ་སྨིན་པ་གཅིག་སྐོར་ཏེ་ཡོང་ཙ་ན། ད་ང་ཏང་སུ་གཅིག་གང་བཀག་ཉན་ཆ་མི་ནུག་ག་ལེ། སུ་ང་དྲག་པོ་ཡིན། སུ་ང་འཇོན་པོ་ཡིན། སུ་ང་དབང་ཅན་ཡིན་ཟེར་ན་ཡང་ལས་ཀྱི་རྣམ་པ་སྨིན་པའི་འཁོར་ལོ་བོ་གཅིག་སྐོར་ཏེ་ཡོང་ཙ་ན་འོ་ད་དེ་ནི་སྐར་མ་1་གང་ཁོ་ཕྱི་དེང་རྒྱབ་ཆ་མི་ནུག་ག་ལེ། འོ་དུས་རྒྱུན་ན་ང་ཏང་བདེན་པ་དེ་འུན་བཀག་ཉན་ན་ནོག། བོར་ཉན་ན་ནོག། མི་འདྲ་མི་འདྲ་ཅོ་ཉན་ན་ནོག། ད་འོ་ད་ལས་ཀྱི་རྣམ་པར་སྨིན་པའམ་ལས་རྒྱུ་འབྲས་ལ་དེ་སུ་གཅིག་གིས་སང་བཀག་ཉན་ན་མི་ནུག་ག་ལེ། སོང་པ་སང་ན་བདེན་པ་ང་ཏང་དེ་ནི་ཁ་འཁོར་བ་ལ་མ་ཆགས་མ་ཞེན་པ་ཅོ་དགོས་ཤེས་པོ་ཁག་ཅན་ཡིན་མཁན་པོ་དེ་ན་ཙོགས་ལ་དེ་ནི་མདོ་རྒྱ་ཆེན་རོལ་པའི་ནང་དེའོ་གསུངས་ཏེ་འདུག་ག་ལེ། འདོད་པ་ཐམས་ཅད་མི་རྟག་བརྟན་པ་མེད། ཐེར་ཟུག་མ་ཡིན་རྨི་ལམ་འདྲ་བ་སྟེ། སྨིག་རྒྱུ་དང་འདྲ་སྒྱུ་མ་རྨི་ལམ་འདྲ། གློག་དང་ལྦུ་བ་འདྲ་ཞིང་འགྱུར་བ་ཡིན་གསུངས་སོ། འོ་གསུངས་པ་སང་ན་འདོད་པ་ཐམས་ཅད་མི་རྟག་བརྟན་པ་མེད་ཟེར་པོ་འདོད་པའི་ནང་གི་ཕུན་སུམ་ཚོགས་པ་ཙམ་ཞིག་ཡོད་ན་མི་རྟག་པའི་རང་བཞིན་ཅན་ཡིན་ནོག། བརྟན་གཞི་ཅན་ཅིག་ཅང་མ་ནོག་གསུངས་སོ། ད་དེ་བཅོམ་ལྡན་འདས་ཀྱིས་ཨེ་ནི་མདོ་ཁོ་རའི་ནང་གསུངས་ཏེ་ནོག། མདོ་རྒྱ་ཆེན་རོལ་པའི་ནང་། ཧ་ལེ་འདོད་པའི་ཡོན་ཏན་འདོད་པའི་ལོངས་སྤྱོད་འདོད་པའི་ཕུན་སུམ་ཚོགས་པ་ཙམ་ཞིག་ཡོད་ན་ཡང་འདོད་པ་ཟེར་པོ་ཅིག་ང་ཏང་དག་ས་འདོད་པའི་ཁམས་ན་མདོར་བསྡུ་ན་ང་ཏང་མི་ཡུལ་འཇིག་རྟེན་འདི་ན་ཡོད་མཁན་ནི་རྒྱུ་ནོར་ལོངས་སྤྱོད་ཅ་ལག་དངོས་པོ་ག་ཟུག་ཞིག་ཡིན་ན་ཡང་མི་རྟག་པ་རང་བཞིན་ཅན་བརྟན་པོ་མེད་པའི་རང་བཞིན་ཅན་ཅིག་ཡིན་ནོག་ཟེར་དང་། ཐེར་ཟུག་མ་ཡིན་ཟེར་པོ་ཅིག་འོ་ད་དེ་མ་ན་ཞིག་ཅེས་མེད་མཁན་ཅིག་ཡིན་ནོག་ཟེར་ན་མེན་ནོག་ཟེར་དང་། རྨི་ལམ་འདྲ་བ་སྟེ། འོ་རྨི་ལམ་ནང་བཞིན་ག་ཁེ་དེ་ན་རྨི་ལམ་ཡིན་ན་ང་ཏང་ཅ་ལག་དངོས་པོ་ཙམ་ཞིག་མཐོང་ན་ཡང་འོ་ད་ང་ཏང་མདང་ང་ལ་རྨི་ལམ་ཡིན་ནོག་ཧ་ལ་བསམ་མཁན་པོ་ཅིག་དེ་ལ་ང་ཏང་ཆགས་ས་མིན་ན་དེ་ལ་ང་ཏང་ཞེན་ན་མིན་ན་ག་ལ་ཅི་ཟེར་ན་ཁོ་རྨི་ལམ་ནང་གི་ཨེ་ནི་ག་ཅ་ལག་དངོས་པོ་ཞིག་ཡིན་པ་སང་ན་རྨི་ལམ་ནང་གི་ཅ་ལག་དངོས་པོ་དེ་ཁོ་རང་རྨི་ལམ་མཐོང་བའི་ཁ་ཐུག་པ་ཧྲིབ་ཅིག་ང་ཏང་ཨེ་ནི་ག་བསམ་བློའི་ནང་འཁོར་ཀྱག། དེ་ན་འཁོར་དེ་ན་ཅང་མེད་མཁན་སོང་སྟེ་དེ་ལ་ང་ཏང་ཆགས་ཞེན་མེད་མཁན་པོ་ཅི་ནོག་ཟེར་ན་ང་ཏང་དེའོ་བརྟན་པོ་མེད་མཁན་དེའོ་དངོས་པོའི་གནས་ཚུལ་ནང་བདེན་པ་རང་མེད་མཁན་པོ་ང་ཏང་ཧ་གོ་སྟེ་ཡོད་པ་སང་ན་དེ་ལ་ང་ཏང་ཆགས་ཞེན་སྐྱེ་ཡ་མ་ནོག། འོ་ད་དེ་ན་ཙོགས་ལ་དག་ས་ང་ཏང་མཐོང་མཁན་པོ་དག་ས་ང་ཏང་དོ་ཐེར་ཟུག་སུ་གྲུབ་སྟེ་འདུག་བསམ་མ་ནོག། ད་དག་ས་ང་ཏང་དེ་ནས་བདེ་སྐྱིད་ཕུན་སུམ་ཚོགས་པ་ཅ་ལག་དངོས་པོ་ན་དེ་ཚང་མ་ཐེར་ཟུག་སུ་གྲུབ་སྟེ་ཡོད་ད་ནོག་ཟེར་ན་མེན་ནོག། དེ་ཚང་མ་རང་གི་རྒྱུ་དང་རྐྱེན་ལ་སྐྱེས་པ་སང་ན་ཞག་ཞིག་ན་ཞག་ཞིག་དེ་རྒྱུ་དང་རྐྱེན་ལ་བར་ཆད་ཅིག་བྱུང་ངན་པོ་ཅིག་དེའོ་ཁེ་དེ་ན་མེད་མཁན་ཆ་ཆ་ནོག་ལེ། དཔེར་ན་ག་ང་ཏང་དེ་ངོ་ཞིག་ག་ཨེ་ནི་ཤིང་ཅིག་ཤིང་སྡོང་ཙོགས་ཤིག་ཡང་མེན་ན་ང་ཏང་མེན་ཏོག་ཙོགས་ཤིག་དེ་མེད་སྐྱེས་ཏེ་ཡོད་ན། ད་དེ་མེན་ཏོག་པོ་ལ་ང་ཏང་ཧ་ཅང་ཆགས་ཞེན་ཅོ་ཅིག་འདུག་ན་ཞག་ཞིག་ན་ཙམ་ཞིག་ཆགས་ཞེན་ཅོ་ན་དེ་ཀ་ན་ང་ཏང་སེམས་པ་སྐྱོ་ཅེས་སི་གོ་སྐབས་པོ་མང་ང་ནོག་ལེ། ཅི་ཡ་ཟེར་ན་མེན་ཏོག་པོ་ཁེ་ཏེ་ན་གོ་མའི་ཀ་ན་ཁོ་རང་ས་བོན་ཅིག་དེ་ལ་ཆུ་ལུད་ཆུ་དང་ལུད་དང་དྲོད་ལ་སོགས་པ་འཛོམས་ཏེ་སྐྱེས་ཀ་ནོན་པ་སང་ན་ཁོ་ཅི་ལ་སྐྱེས་ཏེ་འདུག་རྒྱུ་དང་རྐྱེན་ཅིག་ག་སྐྱེས་ཏེ་འདུག་ཞག་ཞིག་ན་ཞག་ཞིག་ག་ཁོའི་རྒྱུ་དང་རྐྱེན་པོ་ཉམས་སེ་ཉམས་སེ་ཆ་ན་པོ་ཅིག་མེ་ཏོག་པོའང་ཉམས་སེ་ཆ་ཅེས་པོ་ཁེ་ཏེ་ན་ཁོ་ཆོས་ཉིད་ཅིག་ཡིན་ནོག་དངོས་པོའི་རང་བཞིན་ཅིག་ཡིན་ནོག་འོ་ད་སོང་པ་སང་ན་འོ་མེ་ཏོག་པོ་ལ་ང་ཏང་ལྟས་ཏེ་མེ་ཏོག་པོ་རྒྱལ་ལ་མཐོང་སྟེ་མེ་ཏོག་པོའི་ཀ་ན་བདེ་བ་ལོངས་སྤྱོད་ཅེས་པོ་ཁག་ཅན་ཡིན་ནོག་ཡིན་ནའང་དེ་ལ་མ་ཆགས་མ་ཞེན་པའི་སྒོ་ན། འོ་ད་དེ་ན་ཙོགས་ལ་ང་ཏང་འཁོར་བའི་ནང་ང་ཏང་ཙམ་ཞིག་བདེ་སྐྱིད་ཕུན་སུམ་ཚོགས་པ་ཙམ་ཞིག་ཡོད་ན་ལོངས་སྤྱོད་དགོས་ཏེ་ནོག་དེ་བ་ལོངས་མ་སྤྱོད་ཟེར་ཏེ་མ་ནོག་ལོངས་སྤྱོད་ན་ཡང་མ་ཆགས་མ་ཞེན་པའི་སྒོ་ན་ལོངས་སྤྱོད་ན་ཨ་ནི་དེ་ཀ་ན་ཁེ་ཏེ་ན་སྡིག་པ་མང་པོ་བསགས་མ་ནོག་དེ་ནི་ཅང་རྟེན་གཞི་ཅན་ཅིག་མེན་ནོག་དཔེར་ན་ང་ཏང་དབྱར་གྱི་དུས་ཚོད་ཀྱི་མེ་ཏོག་པོ་རྟེན་གཞི་ཅན་མེན་མཁན་ནང་ཙོགས་ལ་ཐོ་རས་སྟོན་ལེབ་ཨིན་ལེབ་ཨིན་ཅིག་ན་མེད་མཁན་ཆ་མཁན་ནང་ཙོགས་ལ་འོ་ད་ང་ཏང་མི་ཡུལ་འཇིག་རྟེན་འདི་ནང་ཡང་མེན་ན་ལྷའི་བདེ་སྐྱིད་ཡིན་ན་འདྲ་མིའི་བདེ་སྐྱིད་ཡིན་ན་འདྲ་འོ་བདེ་སྐྱིད་འཁོར་བའི་ནང་ཡོད་མཁན་ནི་བདེ་སྐྱིད་ཕུན་སུམ་ཚོགས་པ་ཀ་ཟུག་ཞིག་ཡིན་ན་དེ་རྟེན་གཞི་ཅན་ཅིག་ཅང་མ་ན་མེན་ནོག་རྨི་ལམ་ནང་ཙོགས་ཤིག་ཡིན་ནོག་གསུངས་ཏེ་ནོག་ད་དེ་ཀ་ན་སྨིག་རྒྱུ་དང་འདྲ། སྒྱུ་མ་རྨི་ལམ་འདྲ། འོ་ད་དེ་ཚང་མ་ཁེ་ཏེ་ན་སྨིག་རྒྱུ་ཙོགས་ཡིན་ནོག་ཟེར་ཏེ་ནོག་ཧ་ལེ་ཐག་རིང་མོ་ན་མཐོང་ཡོད་ཀྱག་མདུན་པའི་ཀ་ལེབ་ཨན་པོ་མེད་མཁན་ཆེད་ཀྱག་འོ་ད་དེ་དང་དེ་ཚང་མ་ཁེ་ཏེ་ན་སྒྱུ་མ་ནང་ཙོགས་ཡིན་ནོག་ཟེར། སྒྱུ་མ་ཟེར་ན་ག་ང་ཏང་ཇ་དུ་བ་ལ་ངུ་ནི་ང་ཏང་མིག་འཕྲུལ་སྟན་ཏེ་ཅིག་མཐོང་བཅུག་ཡོད་ཀྱག་ཁ་ཏང་པའི་ཀ་ང་ཏང་དེ་ཀ་ན་དེ་འདུག་བསམ་ཡོད་ཀྱག་དཔེར་ན་ཇ་དུ་བ་ལ་ཁ་ཅིག་གིས་ཁེ་ཏེ་ན་ང་ཏང་ལག་པའི་ཀ་ཨེ་ནི་ང་ཏང་ཨུ་སུ་ཙོགས་མེན་ཏོག་ཙོགས་བཏབ་སྟེ་དེ་ཀ་ན་ང་ཏང་མིག་ག་ལག་མཐིལ་པའི་ཀ་དག་ས་རང་ཨུ་སུ་སྐྱེ་མཁན་ཅིག་ཙོགས་ཤིག་མེན་ཏོག་སྐྱེ་མཁན་ཅིག་ཙོགས་ཤིག་སྐྱེས་ཏེ་ཡོང་འདུག་ག་ལེ། ད་བདེན་པའི་གནས་ཚུལ་ལ་ཡོད་ཀྱག་ཟེར་ན་མེད་ཀྱག་ཡིན་ན་ཁ་ཏང་པོ་ང་ཏང་ཅིག་མཐོང་འདུག་ག་ལེ། འོ་དེ་ན་ཙོགས་ལ་དག་ས་ང་ཏང་འཁོར་བའི་ཕུན་སུམ་ཚོགས་པ་ཀ་ཙམ་ཞིག་ཡོད་ན་གནས་སྐབས་ཅིག་ང་ཏང་མདུན་ལ་ཡོད་ཀྱག་ཡིན་ནའང་དེ་བརྟན་པོ་དང་རྟེན་གཞི་ཅན་ཅིག་ཡིན་ནོག་ག་ཟེར་ན་མ་ནོག་སྨིག་རྒྱུ་ནང་ཙོགས་ཡིན་ནོག་སྒྱུ་མ་ནང་ཙོགས་ཡིན་ནོག་གསུངས་ཏེ་ནོག་ད། གློག་བརྙན་དང་འདྲ་ལྦུ་བ་འདྲ་ཞིང་འགྱུར་བ་ཡིན། གློག་དང་ལྦུ་བ་འདྲ་ཞིང་འགྱུར་བ་ཡིན། འོ་ད་དེ་ན་ཙོགས་ལ་ང་ཏང་ནམ་མཁའི་གློག་དང་འདྲ་བ་ནོག་ཅང་བརྟན་པོ་མེད་ཀྱག་དག་ས་ཁྲ་ལམ་བཅོས་ཏེ་དག་ས་རང་མེད་མཁན་ཆ་ནོག་དཔེར་ན་ཆུའི་ལྦུ་བ་ནང་ཙོགས་ཡིན་ནོག་དག་ས་རང་ང་ཏང་ཨ་ཀ་ན་ཆུའི་ནང་ཨེ་ནི་ལྦ་ཆགས་ཏེ་ཡོང་ཙ་ན་ལྦུ་བ་རྡོག་རྡོག་ཅིག་ཤར་ཡོད་ཀྱག་དག་ས་རང་མེད་མཁན་ཆ་ནོག་དེ་རྟེན་གཞི་ཅན་ཅིག་མེན་ནོག་མི་རྟག་པའི་རང་། འོ་ད་དེ་ན་ཙོགས་ལ་ག་ང་ཏང་འཁོར་བའི་ནང་ཡིན། འོ་ད་བདེ་སྐྱིད་ཕུན་སུམ་ཚོགས་པ་ལྷའི་བདེ་སྐྱིད་ཡིན་ན་འདྲ་མིའི་བདེ་སྐྱིད་ཡིན་ན་འདྲ་འོ་ད་ག་ཟུག་ཞིག་ཡིན་ནའང་དེ་ཚང་མ་ཅང་རྟེན་གཞི་ཅན་ཅིག་དང་བརྟན་པོ་ཞིག་མ་ནོག་སོང་པ་སང་ན་དེ་དག་ལ་འོ་ད་ང་ཏང་ཙམ་ཞིག་ལོངས་སྤྱད་ནའང་ད་རུང་དེ་ཀ་ན་ཉོན་མོངས་པ་མང་ང་མང་ང་ཆ་ཆ་ཨེ་ནི་སྐྱེ་བ་སྟིང་མ་ཡང་ད་རུང་ང་ཏང་འཁོར་བའི་ནང་འཁོར་ཆ་སེ་དེ་ནས་དེ་ཀ་ན་ཆགས་ཞེན་སྐྱེ་ཡན་པོ་ཅིག་དེ་ཀ་ན་ཅི་ཡོང་ཀྱག་ཨེ་ནི་ཡང་ལས་མང་པོ་བསགས་ཏེ་དེ་ཀ་ན་སྐྱེ་བ་སྟིང་མ་སླར་ཡང་འོ་ཡང་སྡུག་བསྔལ་སྣ་ཚོགས་པ་ཞིག་མྱོང་ཅེས་དོ་བ་སང་མང་ང་དོ་བ་སང་ཐུ་བ་ད་རུང་ང་ཏང་སྡུག་བསྔལ་སྣ་ཚོགས་པ་ཞིག་མྱོང་ཅེས་སི་འཁོར་བའི་སྡུག་བསྔལ་སྣ་ཚོགས་པ་ཞིག་མྱོང་ཅེས་སི་རྒྱུ་རུ་ཆེད་པ་སང་ན་སོང་པ་སང་ན་ད་འོ་འཁོར་བའི་ཨེ་ནི་ཕུན་སུམ་ཚོགས་པ་ལ་ནམ་ཡང་སེམས་མ་ཆགས་ནམ་ཡང་སེམས་མ་ཞེན་སོང་པ་སང་ན་ད་དོན་དག་ག་ཅི་སོང་སྟེ་ནོག་ཟེར་ན་འཁོར་བའི་བདེ་སྐྱིད་ལོངས་སྤྱོད་ག་ཟུག་ཞིག་ཡིན་ན་ཡང་མི་རྟག་ཅིང་སྙིང་པོ་མེད་པའི་རང་བཞིན་ཅན་ཡིན་པ་སང་ན་དེ་ཚང་མ་ལ་ཁེ་ཏེ་ན་ང་ཏང་ཡིད་འབྱུང་མཛོད་ཟེར་པོ་ཅིག་ངེས་འབྱུང་སྐྱེ་ཟེར་དང་ངེས་འབྱུང་སྐྱེ་ཟེར་པོ་ཅིག་སྙིང་པོ་མེད་མཁན་པོ་ཧ་གོ་བཅུག་ཟེར་ཏེ་ནོག་ད་རྡོག་རྡོག་བཅོས་ན་ངེས་འཁོར་བའི་ཕུན་སུམ་ཚོགས་པ་ལ་སྙིང་པོ་མེད་མཁན་པོ་ཧ་གོ་བཅུག་སྟེ་བསམ་བློའི་ནང་འཁོར་བཅུག་ཟེར་དང་ངེས་འབྱུང་སྐྱེ་ཟེར་པོ་ཅིག་འོ་དེ་ཟེར་ཏེ་ནོག་ད། སོང་པ་སང་ན་ད་བདེན་པའི་ཨེ་ནི་ག་ང་ཏང་འཁོར་བའི་ནང་ཨེ་ནི་འཁོར་བའི་ཕུན་སུམ་ཚོགས་པ་ལ་མ་ཆགས་ན་འཁོར་བའི་ལོངས་སྤྱོད་ཙམ་ཞིག་ང་ཏང་ལོངས་སྤྱོད་ན་ཡང་འོ་ད་དོ་མི་རྟག་ཅིང་ཨེ་ནི་ག་སྙིང་པོ་མེད་པའི་རང་བཞིན་ཅན་དུ་མཐོང་བ་པོ་ཅིག་འོ་ད་བདེན་པའི་ཨེ་ནི་ང་ཏང་ཆོས་ཚད་ལྡན་ཅིག་དང་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་ཅེས་སི་རྒྱུ་རུ་གྱུར་བའི་ཨེ་ནི་ང་ཏང་ཆོས་ཚད་དང་ལྡན་པ་ཞིག་དཔེར་ན་ང་ཏང་བསླབ་པ་གསུམ་གྱི་ཉམས་ལེན། ཧ་ལས་བསླབ་པ་ཚུལ་ཁྲིམས་ཀྱི་བསླབ་པ། བསླབ་པ་ཤེས་རབ་ཀྱི་བསླབ་པ། བསླབ་པ་ཏིང་ངེ་འཛིན་གྱི་བསླབ་པ་གསུམ་གྱི་ཉམས་ལེན་པོ་ཁེ་ཏེ་ན་ཚིར་ཚིར་ཚིར་རི་ཀ་ང་ཏང་བདེ་མོ་བཅོས་ཏེ་ཨེ་ནི་ང་ཏང་སྲུང་ཉན་ནེད་ཀྱག་སྒོམ་ཉན་ནེད་ཀྱག་ཤེས་ཉན་ནེད་ཀྱག་འོ་ད་ཉན་ནན་པོ་ཅིག་འཁོར་བའི་ཕུན་ཚོགས་ལ་ལོངས་སྤྱོད་མཁན་པོ་ཙོགས་ཡིན་ནོག་འོ་ད་དེ་བོ་ལ་ཆགས་ཞེན་དང་བཅས་པའི་སྒོ་ན་ལོངས་སྤྱོད་ན་ནི་ཉེས་པའི་རྒྱུ་ཡིན་ནོག་ཆགས་ཞེན་མེད་པ་ལོངས་སྤྱོད་ན་ཨེ་ནི་ཐར་པ་དང་ཐམས་ཅད་མཁྱེན་པའི་རྒྱུ་བསགས་ཨན་བཅོ་ན་ནི་དེ་ཀ་ན་ལོངས་སྤྱོད་ན་ཡང་སྐྱོན་དང་ཉེས་པ་ཅང་མེད་ཀྱག་དཔེར་ན་ང་ཏང་འཁོར་བའི་ནང་འདུག་སྟེ་ཨེ་ནི་ག་ཆགས་པ་དང་ཞེན་པའི་སྒོ་ན་ལོངས་སྤྱོད་དེ་ཀྱག་འོ་ད་རྒྱལ་སྲས་བྱང་ཆུབ་སེམས་དཔའ་ངུ་ནི་སང་འཁོར་བའི་ནང་བཞུགས་ཏེ་ཁོང་གི་ཀ་དག་ས་ང་ཏང་ནང་ཙོགས་བཅོས་ཏེ་འདུག་སྟེ་ཡང་ཨེ་ནི་ག་ང་ཏང་ལོངས་སྤྱོད་སེ་དེ་ནི་ཟས་གོས་གནས་མལ་ཁང་པ་ཚང་མ་ལ་ལོངས་སྤྱོད་དེ་ཀྱག་ཡིན་ནའང་ཁོང་མ་ཆགས་མ་ཞེན་པའི་སྒོ་ན་ལོངས་སྤྱོད་པ་སང་ན་ཁོང་དེ་ཀ་ན་ཐར་པ་རང་ཉིད་དང་ཡང་འགྲོ་བ་སེམས་ཅན་མང་པོ་ལ་ཐར་པ་དང་ཐམས་ཅད་ མཁྱེན་པའི་གོ་འཕང་ཐོབ་ཅེས་སི་རྒྱུ་བསགས་བསགས་ཆེ་ཀྱག། ང་ཏང་དམྱལ་བ་ཡི་དྭགས་དུད་འགྲོའི་ནང་ང་སྐྱེ་ཅེས་སི་རྒྱུ་བསགས་བསགས་ཆེ། ལོངས་སྤྱོད་མཁན་པོ་གཉིས་ཀ་ཙོགས་ཡིན་མཁན་པོ་ལ་གཅིག་པོ་ག་ལོངས་སྤྱོད་དེ་སྤྱོད་དེ་ཅིག་རྒྱུ་ཅི་བསགས་ཡོད་ཀྱག། ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་ཅེས་སི་རྒྱུ་བསགས་ཡོད་ཀྱག། ང་ཏང་ངོ་ནི་ཅི་བསགས་ཡོད་ཀྱག་ཟེར་ན་ལོངས་སྤྱོད་དེ་སྤྱོད་བཞིན་དོ་ལ་ཆགས་པ་དང་ཞེན་པའི་སྒོ་ནས་དམྱལ་བ་ཡི་དྭགས་དུད་འགྲོའི་ནང་སྐྱེ་ཅེས་སི་རྒྱུ་བསགས་ཡོད་ཀྱག། སོང་པ་སང་ན། འཁོར་བའི་ཕུན་ཚོགས་ལ་ལོངས་སྤྱད་ན་ཡང་ལོངས་སྤྱོད་སྤྱོད་མཁན་ཡིན་མཁན་པོ་ཙོགས་ཡིན་ན་ཡང་ལོངས་སྤྱད་དེ་སྤྱད་དེ་ཅིག་སྟིང་མའི་རྒྱུ་སྒྲུབ་ཅེས་ལ་པད་སོ་སོ་གྱུར་འདུག་བ། ད་དེ་ཀ་ན་བསམ་བློ་བཏང་ཤེས་དང་མ་ཤེས། ད་བསམ་བློ་བཏང་ཤེས་དང་མ་ཤེས་ཟེར་མཁན་པོ་ཅིག་ངེས་འབྱུང་སྐྱེས་དང་མ་སྐྱེས། འོ་འཁོར་བ་ལ་ངེས་འབྱུང་སྐྱེས་པའི་སྒོ་ནས་ལོངས་སྤྱོད་ན་ནི་ཐར་པ་དང་ཐམས་ཅད་མཁྱེན་པའི་རྒྱུ་རུ་ཆེད་ཀྱག། འཁོར་བ་ལ་ངེས་འབྱུང་མ་སྐྱེས་ཡ་འཁོར་བ་ལ་ཆགས་པ་དང་ཞེན་པའི་ལོངས་སྤྱོད་ན་ནི་དམྱལ་བ་ཡི་དྭགས་དུད་འགྲོའི་ནང་སྐྱེ་ཅེས་སི་རྒྱུ་རུ་ཆེད་ཀྱག། འོ་ད་རྒྱུ་རུ་ཆེད་པ་སང་ན་འོ་ད་དེ་ཀ་ན་ང་ཏང་ལྟོས་ཧ་གོ་ཟེར་ནོག་པ། འོ་ངེས་འབྱུང་སྐྱེས་ན་ཙམ་ཞིག་ཁག་ཅན་ཡོད་ཀྱག། བསམ་བློ་འ་འགྱུར་བ་ཐེབས་ན་ཙམ་ཞིག་ཁག་ཅན་ཡིན་མཁན་པོ། ད་ངེས་འབྱུང་ཟེར་ནང་མ་ཟེར་ན་བསམ་བློ་འ་འགྱུར་བ་ཐེབས་ཏེ་འཁོར་བའི་ཕུན་སུམ་ཚོགས་པ་འཁོར་བའི་ནང་ཡོད་མཁན་ནི་རྒྱུ་ནོར་ལོངས་སྤྱོད་ཅ་ལག་དེ་ལ་མ་ཆགས་མ་ཞེན་པའི་སྒོ་ནས་འོ་ད་ནི་དེ་ལ་སྙིང་པོ་མེད་པ་ཧ་གོ་ཡའི་སྒོ་ནས་འོ་ཧ་གོ་ཡའི་བསམ་བློ་ང་ཏང་འཁོར་རན་པོ་ཅིག་དེ་ལ་ཅི་ཟེར་ནོག། ངེས་འབྱུང་སྐྱེས་ཏེ་ཟེར་ནོག་ད། འོ་སོང་པ་སང་ན་ད་དེ་རིང་དེ་ཀ་ཚང་པོ་ཡིན། ཚང་མ་ལ་ཐུགས་རྗེ་ཆེ། ཇུ་ལེ།